དྭགས་ལ་བླ་མའི་གདན་སའང་ཞུ་རུག། སྐྱེས་བུ་དམ་པ་གུན་ནི་བྱིན་གྱིས་བརླབས་པ་མཛད་མཁན་ནི་གནས་བྱིན་རླབས་ཅན་མེ་ཀ་ཤེས་རིག་ཕྱུག་པའི་གཏེར་རི་དཔེ་ཞིག་རིན་ཅན་ཞིག་ལ་དྭགས་སི་ནང་ཡོད་མཁན་ནི་གནས་ཆེན་དགོན་པ་གུན་ཨིན། ཀ་གུན་ཏེ་དུས་སི་སྐྱེས་ཆེན་དམ་པ་གུན་ནི་སྐུ་དྲིན་དྲན་ཅེས་དང་རྗེས་སུ་ཡི་རང་ཞུ་ཅེས་པོ་རང་བཞིན་ནི་སྤེ་ར་ཞིག་ཨིན། ཀ་སྐྱེས་ཆེན་དམ་པ་གུན་ནི་ཕྱག་རྗེས་གུན་མ་འོངས་པའི་བརྒྱུད་འཛིན་གུན་ནི་ཕི་ཡ་རིན་ཐང་བྲལ་བའི་དཔེ་ཞིག། ཀ་གུན་གཟིགས་ས་ལ་ཏེ་ཁྱད་ནོར་གུན་ནི་རིན་ཐང་གུན་ཤེས་ཏེ་འཛམ་གླིང་ངི་ཡུལ་གྲུ་ཚང་མ་ནེ་སྐོར་ཡེངས་པ་ནང་གནས་མཇལ་བ་གུན་སྐྱོད་དང་སྐྱོད་ཨིན་ནོག། སྔོན་མའི་གཏམ་དཔེ་ཞིག་ནང་བཞིན་གནས་རྩ་ཆེན་བྱིན་རླབས་ཅན་མཇལ་ན་ལ་དྭགས་ལ་སྐྱོད་ཞུ་ནོག། ཡང་བླ་མ་རྩ་ཆེན་མཇལ་ན་བོད་ལ་སྐྱོད་ཞུས་ཏེ། ཨིན་ནའང་དག་ས་ལ་དྭགས་པའི་བསོད་བདེ་བསོད་ནམས་ཞུ་ནའང་བླ་མ་གོང་མའི་སང་གོང་མ་གུན་ལ་དྭགས་ལ་ཕེབས་ཏེ་གདུལ་བྱ་སྐལ་ལྡན་ཅན་གུན་ལ་ཆོས་སི་བདུད་རྩི་ཆར་ཕབ་ཨིན་ནོག། ལ་དྭགས་སི་ནང་རིས་སུ་མ་ཆད་པའི་དགོན་སྡེ་གུན་སུ་ཚང་མའི་ཕི་ཡ་རྒྱུ་སྐལ་རིན་ཅན་ཞིག་གྱུར་རེ་ནང་ནོག། ཀ་གུན་ནི་སྐོར་ལ་མཁྱེན་ཏེ་ཞུ་དགོས་ཤེས་པའང་ང་ཏང་ཚང་མའི་ཕི་ཡ་ཁག་ཆེན་མོ་ཞིག་ནང་ལས་འགན་ཆེན་མོ་ཞིག་ཡང་གྱུར་ཏེ་ཨིན། ཡང་ཀ་གུན་ནི་སྐོར་ལ་རྒྱུས་ཆ་ནང་ལ་དྭགས་པ་ཨིན་ཟེར་ར་ལ་དཔའ་རྔམ་ཚོར་ཅེས་ཤིག། ཀ་ཏུས་ལ་མདང་དེ་རིང་ནང་ཙོགས་ལ་སྐྱེལ་འདྲེན་ནི་ཚིར་ཀ་གུན་མེད་པིན། ཨིན་ནའང་ཏེ་ཀུ་ཏུས་ལ་བཞེངས་མཁན་ནི་གནས་ཆེན་བྱིན་རླབས་ཅན་གུན་མཇལ་ལ་དང་ཧ་ལས་ཤེས་ཤིག་བདེན་མི་ཤེས་ཤིག་ཡང་། ཨིན་ནའང་ཏེ་ཏུས་སི་མི་མང་གུན་ནི་དད་པ་དད་མོས་པ་བདེན་པ་དྲག་པོ་ཞིག་ཡོད་མཁན་མི་གོ་འདུག། ཡང་ཏེ་དགོན་པ་གུན་ནི་ཆགས་རབས་གུན་ལ་གཟིགས་ས་ནང་བདེན་པ་རྗེས་སུ་ཡི་རང་ཞུ་ཅེས་ཤིག་ཨིན་ནོག། དེ་རིང་ཏེ་ན་ནང་འབྲེལ་ཏེ་ཡང་སྐྱར་ལ་དྭགས་སི་ཁྱད་ནོར་རིན་ཅན་ཞིག་གནས་ཆེན་ཞིག་གི་གནས་མཇལ་ཞུ་ཨིན། གླེ་རྒྱལ་ས་ནེ་ཧ་ལམ་ཀི་ལོ་མི་ཊར་44ཙམ་ཞིག་གི་ཐག་རིང་ང་ལྕེ་བདེ་དགོན་པ་ཐེག་མཆོག་དགོན། ཕི་ལོག་ནེ་མཇལ་ལ་ཙམ་ཞིག་གི་སེམས་སི་ནང་མཇལ་ཅེས་སི་བསམ་པ་སྐྱེ་ཅེས་པོ་རང་བཞིན་ནི་སྤེ་ར་ཞིག་མཐོང་འདུག། ཡང་མཇལ་ལ་ནང་ནང་རྟེན་བྱིན་རླབས་ཅན་གུན་མཇལ་ལ་ནང་ཨི་གནས་ཆེན་ནི་ཀའི་ཆགས་རབས་གུན་རྒྱུས་ཅོ་ཅེས་པོ་འདོད་པ་ཞིག་སྐྱེ་རག། ཀ་ནང་བཞིན་ཕྱི་ལོ་1643འི་ལོའི་ནང་ཡབ་རྒྱལ་པོ་སེང་གེ་རྣམ་རྒྱལ་ལི་དགོངས་རྫོགས་ལ་རྒྱལ་སྲས་བདེ་ལྡན་རྣམ་རྒྱལ་དང་ལྷ་ལྕམ་སྐལ་བཟང་སྒྲོལ་མ་གཉིས་སི་བླ་མ་སྟག་ཚང་རས་ཆེན་ལ་ཇི་ལྟར་གསོལ་བ་བཏབ་མཁན་ནང་བཞིན་1644ལོའ་བླ་མ་སྟག་ཚང་རས་ཆེན་ལྕེ་བདེར་ཕེབས། ཡང་རྟགས་རྟེན་འབྲེལ་གུན་གཟིགས་ཏེ་རྨང་བཏིང་ང་མཛད། 1450ལོའ་ལྕགས་རྟ་ལོ་ཆུ་སྟོད་ཟླ་བ་6པའི་ཚེས་14ཉིན་ལྕེ་བདེ་ཐེག་མཆོག་དགོན་ནི་གཙུག་ལག་ཁང་ངི་ལྡེབས་རིས་བཞེངས་ཏེ་ཡོད་མཁན་ནི་སྐལ་བཟང་ངི་སངས་རྒྱས་སྟོང་དང་ལྷག་པའི་ལྷའི་དཀྱིལ་འཁོར་རི་སྣང་བརྙན་གུན་ལ་རབ་གནས་གཟབ་རྒྱས་མཛད་དེ་ཞག་གསུམ་བཞུགས། འི་འདུ་ཁང་ངི་ཀ་དང་གདུང་མ་གུན་ཤུག་པ་མཛད་དེ་ཡོད་དེ་ནོག། ལྕེ་བདེ་དགོན་པ་ཞུ་ག་འདུག། ཐེག་མཆོག་ཞུ་ནོག། ལྕེ་བདེ་ཞུ་མ་ནོག། མིང་མཚན་པོ་མིང་པོ་ཁོ་ན་ཐེག་མཆོག་དགོན་པ་ཐེག་མཆོག་ཞུ་ནོག། བླ་མ་སྐྱབས་མགོན་སྟག་ཚང་རས་པ་ངག་དབང་རྒྱ་མཚོ་སྐུ་མདུན་ནས་དེ་ནི་སྐུ་དུས་ལ་རྒྱལ་པོ་སེང་གེ་རྣམ་རྒྱལ་ལས་དེ་ནི་བླ་མ་སྟག་ཚང་རིན་པོ་ཆེ་དེ་ནི་རྒྱལ་པོའི་མཁར་ཡིན་ཀྱང་སྔོན་ལ་དེ་མཁར་བོ་དེ་ནི་སྟག་ཚང་རིན་པོ་ཆེ་སྐུ་མདུན་ལ་ཐག་ཆད་དེ་དེ་ནི་ངས་ཕུལ་ཏེ་ཡིན་གསུངས་པ་སང་ན་དེ་བ་ཐེག་མཆོག་དགོན་པ་ཞུ་ནོག། མཚན་པོ་ཁོ་རང་ཡིན། དགོན་པའི་མཚན་པོ། དེ་ན་ཙོགས་ལ་དེ་ནི་དགོན་པའི་ད་བཞེངས་སྲོལ་པོ་དེ་ནི་དགོན་པའི་དེ་ནི་ག་ཟུག་ཞིག་དུས་ལ་བཞེངས་ཀ་ཟེར་ན་གོ་མ་འདུ་ཁང་ཆེན་མོ་ཚོགས་ཁང་པོ་དེ་ནི་དེ་དུས་ལ་དེ་ནི་ཚོགས་ཁང་པོ་བླ་མ་སྟག་ཚང་དུས་ལ་བཞེངས་ཀ་དེ་ནི་ཚོགས་ཁང་ན་དེ་ནི་ད་ང་དང་དུས་མཆོད་མ་མང་པོ་ཚོགས་ཀ་ཟེར་ན་ཚོགས་ཁང་ན་དེ་ད་དེ་ན་ཙོགས་སྐུ་ཡི་ཐོག་ནས་དེ་ནི་སངས་རྒྱས་སྟོང་སྐུ། དེ་ན་ཙོགས་ལ་དཀྱིལ་འཁོར་རྣམ་པ་གསུམ། དེ་ནས་ད་གསུང་ཡི་ཐོག་ནས་ནི་བཀའ་འགྱུར་གསེར་ཡིག་ལ་གྲུབ་པ་བཞུགས་ཏེ་འདུག། དེ་ནས་ཐུགས་ཀའི་ཐོག་ནས་དེ་ནས་དངུལ་གདུང་ཕུད་ཧ་ལམ་12པ་བཞུགས་ཏེ་འདུག། ཆེ་ད་གུ་རུ་མཚོ་སྐྱེས་རྡོ་རྗེ་ཡང་ཞུ་ཡ་ནོག། དེ་ནས་གུ་རུ་པདྨ་བྷ་ར་ཞུ་ཡ་ནོག། ད་གུ་རུ་སྐུ་ལུས་གཅིག་ལ་བཀོད་པ་བརྒྱ་ཞུས་ཏེ་དེ་ནས་གུ་རུ་མཚན་མང་པོ་བཞུགས་ཏེ་ཡོད་ཀྱག། དེ་ནང་ནས་ཡང་གཙོ་བོ་ད་དག་ས་གུ་རུ་རིན་པོ་ཆེ་བོ་མ་ནི་ཁོ་རང་ཤིན་ཏུ་ཁྱད་པར་འཕགས་པ་བཞུགས་ཏེ་ཡོད་མཁན་པོ་ང་དང་ཚང་མས་དག་ས་ལ་དྭགས་མ་ཚད་པའི་རྒྱ་གར་མ་ཚད་པའི་ཕྱི་རྒྱལ་ལ་མང་པོ་ཞིག་དང་གུ་རུ་རིན་པོ་ཆེ་དད་པ་དག་སྣང་དང་ཡིད་ཆེས་ཡོད་མཁན་པའི་ཞལ་ཆེ་གུ་རུ་རིན་པོ་ཆེ་མ་བྱིན་རླབས་ཆེན་མོ་ཡོད་དེ་ནོག། དེ་གུ་རུ་རིན་པོ་ཆེ་བྱིན་རླབས་པོ་ཅི་ཡོད་དེ་ནོག་ཞུ་ན་ང་དང་མི་མང་དང་དེ་ནས་ཚང་མ་དད་པ་ང་ཙོགས་ལ་ང་དང་མི་མང་མ་ཚད་པའི་བླ་མ་སྐྱེས་ཆེན་དམ་པ་ཚང་མ་མང་པོ་ཞིག་དེ་ལ་ཕེབས་པ་མཛད་དེ་ཕྱག་ནས་རབ་གནས་དང་སྐུ་གསུང་ཐུགས་ཀྱི་བྱིན་རླབས་དང་མང་པོ་ཞིག་ཁ་ལ་མཛད་དེ་དེ་ནས་སྔོན་ལ་གུ་རུ་ལྷ་ཁང་པོ་འདུ་ཁང་ཆུང་ཆུང་ཞིག་མ་ནས་ཡོང་ཆེ་མ་ དེ་སྐྱབས་རྗེ་བེ་རོ་རིན་པོ་ཆེ་སྐུ་མདུན་དེ་ནས་ཧེ་མི་ཕྱག་མཛོད་ལ་བཞུགས་པའི་སྐུ་དུས་ལ་དེ་ནས་ཁོང་ངི་དེ་ནས་པ་ནག་ཤ་མཛད་དེ་དེ་ནས་ཁོང་ངི་ཞལ་སློབ་མཛད་དེ་ཁོང་ངི་དེ་ནས་ཞལ་ལྟ་མཛད་དེ་དེ་ནས་པ་ཁྱིམ་ནས་སུ་སྐྱེལ་ལ་མཛད་དེ་ད་ལྟ་འདུ་ཁང་མ་ཆེན་མོ་རང་སུ་བཞེངས་མཛད་དེ་ཡོད་དེ་ནོག། དེ་ནས་དེ་ན་ཚོ་བ་དེ་ལྡེབས་རིས་ཚང་བླ་བྲེ་ཚང་མ་མ་ཚད་དང་ལྡན་པ་ཞིག་དེ་ནས་ཅི་མ་ནས་ཁོ་རང་ཅི་ཚང་མ་དེ་ནས་སྐུ་གསུང་ཐུགས་སྲུང་མ་དང་དེ་ན་ཚོ་བ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚང་མ་ཆ་ཚང་བཞུགས་ཏེ་ཡོད་དེ་ནོག་གུ་རུ་ལྷ་ཁང་ན། ཐེག་ཆེན་དགོན་ནི་གུ་རུ་ལྷ་ཁང་མཇལ་ལ་དང་སེམས་སི་ནང་དད་པ་རང་མེད་དེ་སྐྱེ་ཐུབ་པ་རག། སྐལ་བ་ཅན་ནང་ཀ་གུན་ནི་ཨི་ཟུག་རྟེན་རིན་ཐང་ཅན་གུན་བཞེངས་ཅེས་སི་སྐབས་ཐོབ། དེ་བོ་ནང་བླ་བྲེ་གུན་ནི་ཀ་ཆོས་སྐྱོང་ཡོངས་རྫོགས་ ཕྱོགས་གཅིག་ག་ངོ་མཚར་སངས་རྒྱས་སྣང་བ་མཐའ་ཡས་གཡས་སུ་ཇོ་ཐུགས་རྗེ་ཆེན་པོ་དང་གཡོན་དུ་སེམས་དཔའ་མཐུ་ཆེན་ཐོབ། ཡང་དེ་བོ་ནང་ཚེ་ལྷ་རྣམ་གསུམ། གཞན་ལྷ་ཆོས་སྐྱོང་སྲུང་མ་ཡོངས་རྫོགས་སི་ལྡེབས་རིས་གུན་མཇལ་ཅེས་ལ་ཡོད་དེ་ནོག། བླ་མ་ལྷ་ཁང་ཞུ་མཁན་པོ་ད་བླ་མ་དེ་ནས་དག་ས་ངས་སྔོན་ལ་ཞུ་ཡ་ཙོགས་དེ་ནས་བླ་མ་སྐྱབས་མགོན་སྟག་ཚང་རིན་པོ་ཆེ་མཚོ་སྐྱེས་རྡོ་རྗེ་ནས་སུ་བཏང་སྟེ་བླ་མ་སྟག་ཚང་རིན་པོ་ཆེ་སྐུ་ཐང་རིམ་བྱོན་དང་བླ་མའི་འདྲ་སྐུ་དེ་ནས་མ་ནས་ཚད་དང་ལྡན་པ་ཚང་མ་བཞུགས་པ་མཛད་དེ་དེ་ནས་ལྡེབས་རིས་བླ་བྲེ་ཟེར་ན་དེ་ནས་བཀའ་བརྒྱུད་གསེར་ཐང་མ་རྙིང་པ་དེ་ནས་མ་གོ་མ་རྒྱ་པའི་དུས་ལ་བཞེངས་མཛད་མཁན་ནི་མཇལ་རྒྱུ་ཡོད་དེ་ནོག། དེ་ཚང་མ་དག་ས་དེ་བོ་ནས་ང་ཞེ་དེ་ནས་འདེགས་ཤིག་ཞལ་གསོ་ཅོ་ཅེས་ཤིག་མ་གཏོགས་ཤིག་དེ་བོ་ནས་ཤིག་སྟེ་ཡང་སོ་མ་ཅོ་ཅེས་སི་དེ་ཟུག་ཤིག་མ་ནས་མེད་དེ་ནོག། དེ་ནས་ང་དང་སྐྱབས་མགོན་རྒྱལ་དབང་འབྲུག་པའི་བཀའ་ནང་བཞིན་ལ་དེ་ནས་བླ་མ་སྟག་ཚང་ཅེས་པའི་བླ་མ་ལྷ་ཁང་པོ་མ་ནས་སྔ་ལུགས་ནང་བཞིན་བོ་ལ་ད་གསུངས་ཏེ་དེ་ནས་རིན་པོ་ཆེ་ཡང་དེ་ནས་མང་པོ་བཀའ་སློབ་སྩལ་ཏེ། བླ་མ་ལྷ་ཁང་ཞུ་མཁན་པོ་ད་བླ་མ་དེ་ནས་དག་ས་ངས་སྔོན་ལ་ཞུ་ཡ་ཙོགས་དེ་ནས་བླ་མ་སྐྱབས་མགོན་སྟག་ཚང་རིན་པོ་ཆེ་མཚོ་སྐྱེས་རྡོ་རྗེ་ནས་སུ་བཏང་སྟེ་བླ་མ་སྟག་ཚང་རིན་པོ་ཆེ་སྐུ་ཐང་རིམ་བྱོན་དང་ དེ་ན་ཙོགས་བླ་མའི་འདྲ་སྐུ་དེ་ནས་མ་ནས་ཚད་དང་ལྡན་པ་ཚང་མ་བཞུགས་པ་མཛད་དེ་དེ་ནས་ལྡེབས་རིས་ལྡེབས་རིས་ཟེར་ན་དེ་ནས་བཀའ་བརྒྱུད་བཤད་སྟངས་མ་རྙིང་པ་དེ་ནས་མ་གོ་མ་རྒྱལ་པོའི་དུས་ལ་བཞེངས་མཛད་མཁན་ནི་མཇལ་རྒྱུ་ཡོད་དེ་ནོག། དེ་ཚང་མ་དག་ས་དེ་བོ་ནས་ང་ཞེ་དེ་ནས་མཛད་ཞིག་ཞལ་ཚོད་ཅོ་ཅེས་ཞིག་མ་གཏོགས་ཤིག་དེ་བོ་ནས་ཤི་སྟེ་ཡང་སོ་མ་ཅོ་ཅེས་སི་དེ་ཟུག་ཞིག་མ་ནས་མེད་དེ་ནོག། དེ་ང་དང་སྐྱབས་མགོན་རྒྱལ་དབང་འབྲུག་པའི་བཀའ་ནང་བཞིན་ལ་དེ་ནས་བླ་མ་སྟག་ཚང་དེ་བླ་མ་ལྷ་ཁང་པོ་མ་ནས་སྔ་ལུགས་ནང་བཞིན་བོར་ར་མཛད་གསུངས་ཏེ་དེ་ནས་རིན་པོ་ཆེ་ཡང་དེ་ནས་མང་པོ་བཀའ་སློབ་སྩལ་མཛད་དེ། གཞན་གནས་བྱིན་རླབས་ཅན་ཀུན་ཚོགས་ལ་ལྕེམ་དྲེ་དགོན་པའི་ནང་དུས་མཆོད་ལྕེམ་དྲེ་དབང་ཆོག་ཚོགས་ས་མཛད་ད་ནོག། དབང་ཆོག་ཞུ་ཅེས་པའང་དབང་བཞིའི་སྒོ་ནས་སྒྲུབ་པ་མཛད་པ་སང་དབང་ཆོག་ཞུས་ཏེ་འཇུ་ནོག། གཙོ་བོ་ང་དང་ལྕེམ་དྲེ་དགོན་པའི་ནང་སྲུང་མ་གཙོ་བོ་དེ་ནས་ཡེ་ཤེས་མགོན་པོ་ཕྱག་བཞི་ཡོད་ནོག་ཡ་ལེ། མགོན་པོ་ཕྱག་བཞི་ཟེར་ནང་ནས་ད་དུས་མཆོད་པོ་གཙོ་བོ་ཁྱེར་ཏེ་ན་དེ་ནས་ལྕེམ་དྲེ་དབང་ཆོག་ཞུ་ནོག། དེ་ནས་དབང་ཆོག་ཞུ་མཁན་པོ་དེ་ནས་མགོན་པོའི་དབང་ཆོག་ཟེར་མཁན་པོ་བསྟན་སྲུང་ཡོངས་ཀྱི་གཙོ་བོ་དཔལ་ཡེ་ཤེས་ཀྱི་མགོན་པོ་དེ་ནས་དཔལ་ཡེ་ཤེས་ཀྱི་མགོན་པོའི་སྒོ་ནས་དེ་ནས་སྒྲུབ་ཆོག་པོ་དེ་ནས་ཧ་ལམ་ཉི་མ་དགུ་ཙམ་ཅིག་དེ་ནས་བཙུགས་པ་མཛད་ར་ནོག། ཧེ་མི་དང་ལྕེམ་དྲེ་ནས་དགེ་འདུན་དེ་ནས་ཚང་མ་འཛོམས་པ་མཛད་ར་ནོག། དེ་ནས་ཧེ་མི་ནང་དེ་ནས་གྲྭ་པ་15ཞིག་ཧ་ལམ་15ཞིག་འགན་ཁུར་ཚང་མ་ཕེབས་པ་མཛད་དེ་དེ་ནས་ཞག་མ་དགུ་ཞིག་དེ་ནས་དབང་ཆོག་གྲུབ་པ་མཛད་ར་ནོག། ས་ཆོག་ཞག་མ་གསུམ་གྲུབ་པ་མཛད་ར་ནོག། དེའི་ནང་ནས་དེ་ནས་ཡེ་ཤེས་མགོན་པོ་ཞུ་མཁན་པོ་གསང་བ་གསུམ་གྱི་ཆོ་ག་དེ་ནས་དབང་བཞི་དབང་བཞི་ཡི་དེ་ནས་ཆོ་ག་ཡོད་པ་སང་ན་དེ་ལ་དེ་ནས་དབང་ཆོག་ཞུ་ནོག་ནི། དེ་ནས་གསང་བ་གསུམ་གྱི་ཆོ་ག་ཞུ་མཁན་པོ་གང་གང་ཞུ་ནོག་ཟེར་ན་དེ་ནས་ང་དང་དབང་བཞི་བོ་དེ་ནས་བུམ་དབང་། དེ་ན་ཙོགས་ལ་གསང་དབང་། དེ་ནས་ཚིག་དབང་། དེ་ན་ཙོགས་ལ་ཤེས་རབ་ཀྱི་དབང་ཟེར་ཏེ་དབང་བཞི་ཡོད་པ་སང་ན་དེ་ནས་དེ་ལ་དབང་ཆོག་ཞུ་ནོག། དབང་ཆོག་ཞུ་ཅེས་པོ་དོན་དག་པོ་དབང་བཞི་ཚང་པ་སང་ན་དེ་ལ་དབང་ཆོག་ཞུ་ནོག།